ᱦᱮᱞᱳ ᱯᱷᱨᱮᱱᱰ, ᱡᱚᱛᱚ ᱠᱚᱜᱮ ᱡᱚᱦᱟᱨ᱾ ᱟᱨ ᱢᱤᱫ ᱫᱷᱟᱣ ᱟᱹᱞᱤᱧᱟᱜ ᱤᱭᱩᱴᱩᱵᱽ ᱪᱮᱱᱮᱞ ᱨᱮ ᱡᱚᱛᱚ ᱠᱚᱣᱟᱜ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱟᱨ ᱛᱮᱦᱮᱧ ᱫᱚ ᱱᱟᱦᱟᱜ ᱜᱚᱬᱮᱥ ᱯᱩᱡᱟ ᱛᱷᱟᱨᱰ ᱫᱤᱱ ᱠᱟᱱᱟ ᱱᱟᱦᱟᱜ᱾ ᱟᱨ ᱛᱮᱦᱮᱧ ᱟᱞᱮᱭᱟᱜ ᱯᱷᱮᱥᱚᱱ ᱥᱳ ᱢᱮᱱᱟᱜᱼᱟ ᱱᱟᱦᱟᱜ, ᱯᱷᱮᱥᱚᱱ ᱥᱳ ᱟᱨ ᱰᱟᱱᱥ ᱯᱨᱳᱜᱨᱟᱢ ᱱᱟᱦᱟᱜ ᱢᱮᱱᱟᱜᱼᱟ᱾ ᱛᱚ ᱛᱮᱦᱮᱧ ᱤᱧ ᱫᱮᱠᱷᱟᱣ ᱟᱯᱮ ᱛᱟᱵᱚᱱ ᱪᱮᱫ ᱪᱮᱫ ᱠᱚ ᱱᱟᱦᱟᱜ ᱱᱚᱰᱮ ᱰᱟᱱᱥ ᱮᱫᱼᱟ ᱠᱚ ᱟᱨ ᱪᱮᱫ ᱞᱮᱠᱟᱱᱟᱜ ᱯᱷᱮᱥᱚᱱ ᱥᱳ ᱠᱚ ᱱᱟᱦᱟᱜ ᱠᱚᱨᱟᱣᱮᱫᱼᱟ ᱠᱚ ᱞᱮᱴᱠᱟ ᱠᱚ᱾ ᱟᱨ ᱱᱚᱰᱮ ᱥᱟᱡᱟᱣ ᱪᱟᱹᱞᱩ ᱟᱠᱟᱱᱟ ᱱᱟᱦᱟᱜ, ᱱᱮ ᱢᱮᱠᱚᱯᱚᱜ ᱠᱟᱱᱟ ᱠᱚ ᱱᱩᱠᱩ ᱜᱤᱫᱽᱨᱟᱹ ᱠᱚ᱾ ଶ୍ରେୟା ଅଛି ଆମର ଏପଟେ, ଇଏ ମେକଅପ୍ କରିସାରିଛି ଲାଡଲି। ଏଠି ନିକି, ଏଠି ଦେଖିପାରୁଥିବେ, ଏଠି ହଁ, ମେକଅପ୍ ଏବେ ରୁମ୍କୁ ପଳାଅ, ରୁମ୍ରେ ଥାଅ। ᱟᱨ ᱱᱤᱛᱚᱜ ᱱᱩᱭᱟᱜ ᱦᱚᱸ ᱢᱮᱠᱚᱯ ᱦᱩᱭ ᱪᱟᱵᱟᱭᱮᱱᱟ, ᱧᱮᱞ ᱫᱟᱲᱮᱭᱟᱭ ᱠᱟᱱᱟ ᱯᱮ᱾ ᱥᱢᱟᱭᱤᱞ ᱢᱮ ᱴᱤᱠᱮ ᱠᱟᱹᱴᱤᱡ᱾ ᱦᱮ ᱫᱮᱠᱷᱚ, ᱦᱮ ᱠᱚଣ ᱪᱚᱠᱲᱤ ᱡᱚᱢᱮᱜᱼᱟᱭ, ᱪᱚᱠᱲᱤ᱾ ᱱᱚᱛᱮ ᱱᱤᱠᱤᱭᱟᱜ ᱟᱹᱣᱨᱤ ᱠᱚᱢᱯᱞᱤᱴᱚᱜᱼᱟ ᱱᱟᱦᱟᱜ, ᱱᱩᱭᱟᱜ ᱦᱚᱸ ᱱᱟᱦᱟᱜ ᱠᱚᱢᱯᱞᱤᱴᱚᱜᱼᱟ᱾ ᱞᱟᱰᱞᱤ᱾ ଚୁଡ଼ି ଭିତରେ ଗଳା ହେଇଛି ନା? ᱱᱩᱭ ᱫᱚ ᱮᱠᱪᱩᱭᱮᱞᱤ ᱯᱷᱚᱨᱮᱱ ᱠᱷᱚᱱ ᱛᱟᱞᱮ ᱦᱮᱡ ᱟᱠᱟᱱᱟᱭ᱾ ହେଲା, ଯେମିତି ଚାଲିବ ହାତ ଏମିତି, ହେଲା। ତାପରେ ଯେ ସେକେଣ୍ଡ ରାଉଣ୍ଡ ଆସିବ, ହାତ ଏଇଠି, ମାନେ ଏଇଠି, ବାସ୍। ଏମିତି ନାଇଁ, ନର୍ମାଲି ଏମିତି କର। ହଁ, ଏମିତି, ହେଲା। ପୁରା ଆରାମସେ ସୁନ୍ଦର ସୁନ୍ଦର ଚାଲିବ, ହେଲା। ସମସ୍ତେ ଭଲସେ ଚାଲିବ, ହେଲା। ଏଇଠି ଆସ, ଏଇଠି ବ, ଏଇଠି ବ। ᱱᱩᱠᱩ ᱠᱤᱭᱩᱴ ᱠᱤᱭᱩᱴ ᱜᱤᱫᱽᱨᱟᱹ ᱯᱮ ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱᱟ᱾ ᱳᱦᱳ, ᱯᱷᱮᱥᱚᱱ ᱥᱳ ᱞᱟᱹᱜᱤᱫ ᱱᱟᱦᱟᱜ ᱠᱚ ᱱᱩᱠᱩ᱾ ᱮᱯᱚᱴᱮ, ᱮ, ᱮ᱾ ᱵᱟ, ᱟᱹᱰᱤ ᱪᱮᱦᱨᱟ᱾ ᱦᱚᱸ, ᱞᱚᱜᱮᱭ ᱫᱤᱭᱚ ᱡᱟ᱾ ଆରୱାଇ ସବାର। ତୋ ମାମା ଲଗେଇ ଦେବ ଯା। ଆରୱାଇ ସବାର, ପ୍ଲିଜ୍। ଆରୱାଇ ଆସିଛି। ଯେଉଁମାନେ ପାର୍ଟିସିପେଟ୍ କରିବାକୁ ଚାହୁଁଛନ୍ତି, ନାଁ ଦେଇଛନ୍ତି, ସେମାନେ ଦୟାକରି ଷ୍ଟେଜ୍ ପାଖକୁ ପଳେଇ ଆସନ୍ତୁ, ତାଙ୍କ ସିରିଏଲ୍ ନମ୍ବର ଗ୍ରହଣ କରନ୍ତୁ। ଆରୱାଇ ସବାର, ଅର୍ପିତା ଦାସ। ᱱᱚᱛᱮ ᱨᱮ ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱᱟ ᱯᱮ ᱛᱟᱞᱮ, ᱱᱩᱠᱩ ᱞᱮᱰᱤᱡ ᱜᱨᱩᱯ ᱛᱟᱞᱮ ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱᱟ ᱯᱮ᱾ ᱟᱢ ᱫᱚ? ᱟᱢ ᱫᱚ? ᱱᱚᱝᱠᱟ ᱜᱮ? ହଁ, ହଁ। ଆମର ଲେଡିଜ୍ ଗ୍ରୁପ୍ ଫ୍ୟାସନ୍ ଶୋ ପାଇଁ ସମସ୍ତେ ରେଡି ହେଇଯାଇଛନ୍ତି। ᱡᱚᱛᱚ ᱠᱚ ᱨᱮᱰᱤ ᱟᱠᱟᱱᱟ, ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱᱟ ᱯᱮ ᱢᱮᱰᱟᱢ ᱛᱟᱠᱚ ᱛᱟᱞᱮ᱾ ଆପଣ ଟିକେ ଏପଟ ସାଇଡ୍ ଥିବେ। ᱛᱟᱦᱞᱮ ᱱᱩᱠᱩ ᱯᱮ ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱᱟ, ᱯᱨᱮᱠᱴᱤᱥ ᱮᱫᱼᱟ ᱠᱚ᱾ ᱟᱨ ᱞᱮᱰᱤᱥ ᱜᱨᱩᱯ ᱛᱟᱦᱞᱮ ᱧᱮᱞ, A group. Contact ହେଇପାରୁନି, ସେଥିପାଇଁ ମୁଁ ଡରିକି ଆଣିଲିନି। ପାଠରେ ଦବି ଯାଇଛି, ପାଠରେ ଦବି ଯାଇଛି। ହଁ, ଠିକ ଅଛି, ସେଟା ବି ଭଲ କଥା। ଆଣ୍ଟି, ମୋ ଫଟୋ ଉଠେଇଦେବେ। ଶ୍ରେୟା, ଶ୍ରେୟା। ଏମିତି ଦେଖିପାରୁଥିବେ। କ୍ୟୁଟ୍ କ୍ୟୁଟ୍ ଦେଖାଯାଉଛ। मेरा जोजो और ये लड़की। ଅର୍ପିତା, ଏପଟେ ଦେଖିଲ ଟିକେ। ଏଇଟା ଆମର ଛୋଟ କୁନି ଝିଅ ବି। ଏଡ଼େ ସାଡ଼େ ଦୌଡ଼ିବୁନି। ᱦᱟᱱᱛᱮ ᱢᱤᱫ ᱫᱮᱠᱷᱟ ᱡᱚ ᱟᱯᱮ ᱛᱟᱵᱚ, ᱪᱚᱞᱚ᱾ କିଏ? ଅନିଶ? ଇଏ ଆଗରେ କୋଉଠି ଥିଲୁ କି? ଏଇଠି ଥିଲା। ହଁ, ଇଏ ଏଇଠି, ଇଏ ଫାଷ୍ଟ ଯିବ। ୟାକୁ ସିଆଡ଼େ ପଠେଇ ଦିଅ ନହେଲେ। ଇଏ ଫାଷ୍ଟ। ନା, ବହୁତ ଲୋକ ହେଇଯାଉଛି। ଆସ ତୁ, ଆସ। ଜଣେ ତ ଆବସେଣ୍ଟ ରହିବ। ଏଇଟା ଆମର ଶ୍ରେୟା, ଇଏ ନିକି, ଇଏ ଆଦିତି, ଆଉ ଇଏ ଆରୋହୀ, ଇଏ ଶ୍ରେୟାଂଶୀ। ଆଚ୍ଛା, ସେ ସ୍ୱାତି ଆମର ସାଇବି। ଆଉ ସେଠି କୁନି କୁନି ଆମର ଅଛନ୍ତି। ତମ ନାଁ କୁହ। ᱦᱩᱰᱤᱧ ᱦᱩᱰᱤᱧ ᱜᱤᱫᱽᱨᱟᱹ ᱢᱮᱱᱟᱜ ᱠᱚᱣᱟ ᱥᱮᱯᱚᱴᱮ ଆମର ନବ୍ୟା, ତାପରେ ସେ ହିତାଂଶୀ। ହ୍ୟାଲୋ। ଟିକେ ଅନୁରୋଧ କରୁଛି। ଆମର ଜଜ୍ ମାନେ ବସିଛନ୍ତି ଏଠି। ଗୋଟେ ଆମେ ଯାହା ଅଛି ସାପ୍ଲିଂ ରଖିଛୁ ତାକୁ ଦେବା ପାଇଁ। ମୁଁ ଆମର ଚିତ୍ତରଞ୍ଜନ ବାବୁ କହୁଛି। ଧନ୍ୟବାଦ ସାର୍। ଅନେକ ଜାଣିପାରିବା, ତାହେଲେ ସୁବିଧା ହବ। ᱩᱱᱟᱹᱜ ᱥᱚᱠᱛᱚ ᱫᱟᱜᱮᱜᱼᱟᱭ᱾ ଆଚ୍ଛା, ବର୍ଷା। ଆଚିଭମେଣ୍ଟ ସବୁ ସାର୍ଟିଫିକେଟଟା ଏଟା ଆମେ କରିକି ଦେଇଦେବା ପରେ। ସେକେଣ୍ଡ। ଆଉ ଟିକେ ଆମେ ଜୋରଦାର ତାଳି, ଆମେ ଯେତିକି ଜଣ ଅଛନ୍ତି ଟିକେ ତାଳି ଆଉ ଟିକେ ମାରିଦେବା। ସବୁବେଳେ ଯେ ପିଲାମାନେ ସବୁବେଳେ ଆସିକି ଷ୍ଟେଜରେ ସେମାନେ ପ୍ରାକ୍ଟିସ କରୁଛନ୍ତି। Third prize. ᱡᱟᱦᱟᱸᱭ ᱜᱮ ᱯᱷᱮᱥᱚᱱ ᱥᱳ ᱨᱮ ᱯᱟᱨᱴᱤᱥᱤᱯᱮᱴ ᱤᱫᱤ ᱞᱮᱜᱼᱟ ᱠᱚ, ᱩᱱᱠᱩ ᱱᱩᱠᱩ ସୁରେନ ବାବୁ। ᱜᱤᱫᱽᱨᱟᱹ᱾ ଆସନ୍ତୁ, ଆପଣ ବଢ଼ିଆ ଡ୍ୟାନ୍ସଟେ କରିବା ପରା, ଟିକେ ଆସିଲେ ଟିକେ ଆସନ୍ତୁ। ଇଆଡ଼େ ଆସନ୍ତୁ, ଆସନ୍ତୁ। ଏଇଠିକି ଆସନ୍ତୁ ଆଗେ। ଆଚ୍ଛା, ଆମର ଫାଷ୍ଟ ଅର୍ପିତା ଦାସ। ଅର୍ପିତା ଦାସ, ତୁ ଫାଷ୍ଟ ହେଇଛୁ? ଏ ତାଳି ଟିକେ ଖୁବ୍ ଜୋର ହେଇଛି। First prize. Arpita Das. Second, Aditi Jena. Aditi Jena, ଏଇ। ପିଲେ, ଟିକେ ଆଗରୁ ଏ ପିଲେ। ପିଲେ। ସ୍ୱାତି ହେମ୍ବ୍ରମ। ସ୍ୱାତି ହେମ୍ବ୍ରମ କାଇଁ? ଅଛି। ଟିକେ ତାଳି ଟିକେ ଜୋରସୋର। First, second, third. ଆଉ ଗୋଟେ ଜୁରି, ଶୀତଲ ମୁର୍ମୁ କାଇଁ? କିଏ? ଓହୋ। କିଏ? Special jury award. ପିଲାମାନେ, କୁନି କୁନି ପିଲା କେତେ ଦିନ ପ୍ରାକ୍ଟିସ କରିକି ନା ଏଠି ଚାଲିଥିଲେ, ଏତେ ବଢିଆ। ପୁଣି ଆର ବର୍ଷ ତମେ ଏମିତି ଚାଲିବ ସେମିତି, ହେଁ? କିଏ? ଆଉ ବର୍ତ୍ତମାନ ଆମର ମ୍ୟାଡାମ ମାନଙ୍କୁ ଆମେ ଆକ୍ଚୁଆଲି ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ଯୋଉ ପ୍ରାଇଜ ଦେବା ଫର୍ମରେ ନୁହଁ, କାହିଁକିନା ସମସ୍ତେ ତ ଭଲ ଚାଲିଥିଲେ, ସମସ୍ତେ ଭଲ। କିନ୍ତୁ ସେମାନେ, ଆମେ ଯେତେବେଳେ ଏମାନଙ୍କୁ ପଚାରିଲୁ, ଜୁରି ମାନଙ୍କୁ ଯୋଉମାନେ ଥିଲେ ତାଙ୍କୁ ପଚାରିଲୁ, କହିଲେ ନାଇଁ, ଆମେ ଗୋଟେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ କିଛି ଗୋଟେ କରିଦେବା, ନହେଲେ ସମସ୍ତଙ୍କୁ ସିଏ ବି ସେଇ କନଫ୍ୟୁଜନରେ ଅଛନ୍ତି। ସମସ୍ତେ ଠିକ ଠାକ ଯଦି କରୁଥିବେ, କାହାକୁ ଫାର୍ଷ୍ଟ, କାହାକୁ ସେକେଣ୍ଡ କରିବା, ଆକ୍ଚୁଆଲି ସେମିତି କିଛି ନାହିଁ, ସମସ୍ତେ ଭଲ। ଆଚ୍ଛା, ଫାର୍ଷ୍ଟ ରୁବି। ରୁବିଙ୍କ ପାଇଁ ଗୋଟେ ଜୋରଦାର ତାଳି ଗୋଟେ ହେଇଯାଉ। ଫାଷ୍ଟ। ହଁ। ସେକେଣ୍ଡ, ଜାନକୀ। ଲେଖା ହେଇଛି ଜମା, ମୁଁ କଣ କରିବି? ହଉ, ଜାନକୀ, ତାଙ୍କୁ ଗୋଟେ ଜୋରସୋର ତାଳି ଗୋଟେ ହେଇଯାଉ। କେତେ ସେମାନେ ପରିଶ୍ରମ କରିକି ସବୁ ଏତେ କରିଛନ୍ତି। ଥାର୍ଡ, ଧନୀମଣି। ଥାର୍ଡ, ଧନୀମଣି। ଥାର୍ଡ, ଧନୀମଣି। ଆଚ୍ଛା, ସିଏ ଆକ୍ଚୁଆଲି ଆମର ଫ୍ୟାସନ ଶୋର ଇଏ ହେଲେ ଟ୍ରେନର ଆକ୍ଚୁଆଲି। ତାଙ୍କ ପାଇଁ ଗୋଟେ ଜୋରସୋର ତାଳି ଗୋଟେ ହେଇଯାଉ। ତାଙ୍କ ପାଇଁ ଗୋଟେ ଚକୋଲେଟ୍ ଅଛି, ନେଇଯାନ୍ତୁ, ଯାଆନ୍ତୁ। ସେ ସବୁବେଳେ 4ଟା ବେଳେ, କେତେବେଳେ ସକାଳେ କଣ ତାଙ୍କ ଟାଇମ୍ ବାହାର କରିକି ସେ ପିଲାମାନଙ୍କୁ ଶିଖେଇଥିଲେ। ମ୍ୟାଡ଼ାମ ମାନେ ତ ସେମାନେ ୟୁଟ୍ୟୁବ ଫ୍ୟୁଟ୍ୟୁବ ଦେଖିକି ସେ ସବୁ ଶିଖି ସାଖିକି ଆସିଥିଲେ, କିନ୍ତୁ ଇଏ ପିଲାମାନଙ୍କୁ ବହୁତ ପରିଶ୍ରମ କରି କରେଇଛନ୍ତି। ତେଣୁ ତାଙ୍କ ପାଇଁ ଗୋଟେ ଏଇଟା ପ୍ରାଇଜଟା, ଏଇଟା ମୁଁ ଦେଇଦେଉଛି ପ୍ରାଇଜଟା ଆପଣଙ୍କୁ। ହଉ, ହେଁ? ଠିକ ଅଛି, ଆଉ ଧନ୍ୟବାଦ। ଆମର ଆଜିର କାର୍ଯ୍ୟକ୍ରମ ବର୍ତ୍ତମାନ ଆମେ ସାରିବାକୁ ଯାଉଛୁ। ଆପଣମାନଙ୍କର ଏମିତି ସହଯୋଗ ରହିଥାଉ, ଏମିତି ଆମେ କାର୍ଯ୍ୟକ୍ରମ ଆମେ ଆଗକୁ ନେବା। ଆର ବର୍ଷ ପୁଣି ଆପଣମାନଙ୍କ ସହଯୋଗରେ ଏମିତି କାର୍ଯ୍ୟକ୍ରମ ଆମେ କରିବା। ବର୍ଷା ଯଦି ନ ହେଇଥାନ୍ତା, ବହୁତ ଭଲ ହେଇଥାନ୍ତା। ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଆ ପରେ ପୁରା ସୁରେନ ବାବୁ କଣ କହିଥିଲେ ଦଉଛି ଏ କାର୍ଯ୍ୟକ୍ରମ ପାଇଁ। ସୁରେନ ବାବୁ ମଝିରେ କିଛି ଦିନ ଗାଁକୁ ପଳେଇଥିଲେ, ନହେଲେ ଆହୁରି ଆଉ ଟିକେ ଭଲ ହେଇଥାନ୍ତା। ସେ ଆସିକି ଟିକେ ଲେଟ୍ରେ ପହଞ୍ଚିଲେ। ଯାହା ଲାଷ୍ଟ ଡ୍ୟାନ୍ସଟା ସୁରେନ ବାବୁ ସାଙ୍ଗରେ। ପ୍ରାଇଜ୍‌କୁ ନେଇକି ଫାଷ୍ଟ। ᱚᱱᱟ ᱯᱨᱟᱭᱤᱡᱽ ᱛᱮᱜᱮ ᱵᱟᱠᱷᱨᱟ ᱜᱮ᱾ ᱟᱨ ᱛᱮᱦᱮᱧᱟᱜ ᱯᱨᱳᱜᱨᱟᱢ ᱫᱚ ᱪᱟᱵᱟᱭᱮᱱᱟ ᱱᱟᱦᱟᱜ ᱞᱟᱥᱴ ᱨᱮ᱾ ᱟᱨ ᱛᱮᱦᱮᱧ ᱞᱟᱥᱴ ᱰᱮ᱾ ᱛᱚ ᱚᱠᱚᱭ ᱠᱚ ᱱᱟᱦᱟᱜ ᱟᱹᱞᱤᱧᱟᱜ ᱪᱮᱱᱮᱞ ᱨᱮ ᱱᱟᱣᱟ ᱜᱮᱭᱟ ᱯᱮ, ᱟᱹᱞᱤᱧᱟᱜ ᱪᱮᱱᱮᱞ ᱛᱟᱹᱞᱤᱧ ᱥᱟᱵᱥᱠᱨᱟᱭᱤᱵ ᱯᱮ᱾ ᱟᱨ ᱞᱟᱭᱤᱠ, ᱥᱟᱵᱥᱠᱨᱟᱭᱤᱵ ᱮᱱᱰ ᱠᱚᱢᱮᱱᱴ ᱱᱤᱦᱟᱹᱛ ᱠᱚᱨᱟᱣ ᱯᱮ᱾ ᱦᱳᱭ᱾